ເຊິ່ງວ່າທາງດ້ານ ແຈັກ ສະປອດ ເອັກ ຄີລາ ເອັນຈີ ເນາະ ເພິ່ນກໍໄດ້ຄອງແຊ້ມບານເຕະ ປີນາໂຄ ແບັດເຕີຣີ ຄັບ ເຊິ່ງວ່າເອົາຊະນະ LNFC ດ້ວຍການຈູດລູກໂທດ 2 ປະຕູຕໍ່ 1 ກັນເລີຍ. ເຊິ່ງວ່າບານເຕະ ປີນາໂຄ ແບັດເຕີຣີ ຄັບ ປະຈຳປີ 2025 ນີ້ ເພິ່ນໄດ້ຈັດຂຶ້ນໃນມື້ວັນທີ 17-18 ພຶດສະພາ 2025 ຢູ່ທີ່ເດີ່ນບານປະສານໃຈ ນະຄອນຫຼວງວຽງຈັນ. ເຊິ່ງວ່າມີທີມບານລົງທະບຽນເຂົ້າຮ່ວມທັງໝົດນີ້ແມ່ນ 27 ທີມ. ຜົນການແຂ່ງຂັນຮອບຊິງຊະນະເລີດ, ທີມ ແຈັກ ສະປອດ ເອັກ ຄີລາ ເອັນຈີ ສາມາດເອົາຊະນະ LNFC ໄດ້ຮັບຂັນລາງວັນໜຶ່ງໜ່ວຍ ແລ້ວກໍຫຼຽນຄຳ ພ້ອມດ້ວຍເງິນລາງວັນເນາະ ປະມານ 20 ລ້ານກີບ. ຮອງຊະນະເລີດຕົກເປັນຂອງທີມ LNFC ໄດ້ຮັບຂັນລາງວັນໜຶ່ງໜ່ວຍ ແລ້ວກໍຫຼຽນເງິນ ພ້ອມດ້ວຍເງິນລາງວັນ 10 ລ້ານກີບ. ອັນດັບທີສາມເນາະ ຮ່ວມຕົກເປັນຂອງທີມ Kingdom FC ແລ້ວກໍທີມ LN ທີ່ວ່າໄດ້ຮັບລາງວັນທີມລະ 5 ລ້ານກີບ ພ້ອມຂັນທີມລະໜຶ່ງໜ່ວຍ ແລ້ວກໍຫຼຽນທອງແດງນັ້ນເອງ. ເຊິ່ງວ່າທ່ານ ແສງເດືອນ ຜູ້ຈັດການຝ່າຍຂາຍ ແລະກໍການຕະຫຼາດຂອງບໍລິສັດສະຫວັນມີໄຊການຄ້າຈຳກັດ ໄດ້ໃຫ້ສຳພາດຕໍ່ຜູ້ສື່ຂ່າວຂອງພວກເຮົາວ່າເນາະ ກິດຈະກຳບານເຕະ ປີນາໂຄ ແບັດເຕີຣີ ຄັບ ນີ້ແມ່ນໄດ້ຈັດຂຶ້ນ ຄັ້ງນີ້ກໍເອີ້ນໄດ້ວ່າເປັນຄັ້ງທີສອງ. ຜ່ານມາແມ່ນໄດ້ຈັດການແຂ່ງຂັນບານເຕະຊາຍມາແລ້ວໜຶ່ງຄັ້ງໃນປີ 2024 ເຊິ່ງວ່າຈຸດປະສົງເພື່ອສົ່ງເສີມນັກກິລາລາວຮຸ່ນເນາະ ໂດຍສະເພາະແມ່ນຮຸ່ນ VIP ແລ້ວກໍຮຸ່ນເຍົາວະຊົນທົ່ວໄປ ໃຫ້ມີການພັດທະນາທັກສະດ້ານກິລາ ໂດຍສະເພາະແມ່ນກິລາບານເຕະ ໄດ້ກ້າວສູ່ລະດັບສາກົນຍິ່ງຂຶ້ນ. ດັ່ງນັ້ນ, ທາງດ້ານບໍລິສັດສະຫວັນມີໄຊການຄ້າຈຳກັດ ແລ້ວກໍໝໍ້ໄຟປີນາໂຄ ຈຶ່ງຢາກເປັນສ່ວນຮ່ວມເນາະ ຫຼືວ່າເປັນອີກໜຶ່ງສ່ວນທີ່ວ່າສົ່ງເສີມນັກກິລາ ຈຶ່ງມີການຈັດກິດຈະກຳນີ້ຂຶ້ນມາ, ເຊິ່ງເຫັນໄດ້ວ່າໄດ້ຮັບຄວາມສົນໃຈຈາກນັກກິລາທຸກລະດັບ, ນັບແຕ່ນັກກິລາທີມຊາດ ຈົນເຖິງນັກເຕະສະໝັກຫຼິ້ນກໍໄດ້ເຂົ້າຮ່ວມຢ່າງຫຼວງຫຼາຍ. ນອກຈາກນີ້ແລ້ວເນາະ, ໝໍ້ໄຟປີນາໂຄຍັງໄດ້ມີການສະສົມຄະແນນສຳລັບຜູ້ທີ່ວ່າຊື້ຜະລິດຕະພັນໝໍ້ໄຟປີນາໂຄລຸ້ນນີ້ເນາະ, ໂດຍສະເພາະເພິ່ນຈະມີການມີສິດທິພິເສດ ໂດຍສະເພາະແມ່ນກ່ຽວກັບການທ່ອງທ່ຽວໄປດ້ວຍກັນເນາະ. ເຊິ່ງວ່າປັດຈຸບັນເນາະ ປີນາໂຄມີຈຳໜ່າຍ ແລະກໍໃຫ້ບໍລິການແລ້ວໃນທົ່ວປະເທດກັນເລີຍເນາະ. ທ່ານໃດຢາກໄປອຸດໜູນເພິ່ນກໍສາມາດໄປໄດ້. ແຕ່ວ່າຕອນນີ້ເຮົາໄປຮັບຊົມ ແລະກໍຮັບຟັງສຽງສຳພາດໄປພ້ອມໆກັນ ທ່ານຜູ້ຊົມ. ສະຫວັດດີຄັບ ຜົມຕົວແທນຈາກສະຫວັນມີໄຊນະຄັບ ເປັນຜູ້ນຳເຂົ້າຂອງແບັດເຕີຣີປີນາໂກ ແລະ ວັນນີ້ເຮົາມີການຈັດກິດຈະກຳປີນາໂກຄັບຄັ້ງທີ 2 ນະຄັບ ປີ 2025 ແລະ ປີຕໍ່ໆໄປເຮົາຈະມີການຈັດແບບນີ້ເລື້ອຍໆ ແຕ່ສ່ວນໜຶ່ງນະຄັບ ຢ່າລືມນະຄັບວ່າໝໍ້ໄຟປີນາໂກນະຄັບ ຕອນນີ້ມີການສະສົມແຕ້ມ ສະສົມຄະແນນນະຄັບ ເພື່ອທີ່ຈະທ່ອງທ່ຽວໄປດ້ວຍກັນ ແລະ ອີກຢ່າງໜຶ່ງເລີຍ ປີນາໂກນະຄັບ ແລະ ສະຫວັນມີໄຊ ຢາກຈະເປັນສ່ວນໜຶ່ງນະຄັບ ໃນການທີ່ຈະພັດທະນານະຄັບ ແລະ ຕໍ່ຍອດກັບນັກກິລາໃນ ສປປ ລາວ ນະຄັບ ໄມ່ວ່າຈະເປັນລຸ້ນ VIP ຫຼື ລຸ້ນເຍົາວະຊົນທົ່ວໄປນະຄັບ ຢາກຈະເປັນສ່ວນໜຶ່ງ ເພື່ອຕໍ່ຍອດຈາກໃນສ່ວນທີ່ເຮົາເຄີຍທຳກິດຈະກຳຫຼາຍໆຄັ້ງໄວ້ນະຄັບ ເພື່ອທີ່ຈະໃຫ້ນັກກິລາຂອງທາງ ສປປ ລາວ ມີໂອກາດທີ່ຈະພັດທະນາ ແລະ ກໍກ້າວໄປສູ່ລະດັບສາກົນເພີ່ມຂຶ້ນ. ຍັງໄງກໍຝາກໄວ້ດ້ວຍນະຄັບ ສຳລັບໝໍ້ໄຟປີນາໂກນະຄັບ ຕົວແທນຈຳໜ່າຍຂອງເຮົາມີຢູ່ທົ່ວປະເທດ. ຍັງໄງກໍຂອບຄຸນທຸກໆທ່ານນະຄັບ ທີ່ສະໜັບສະໜູນໝໍ້ໄຟປີນາໂກ. ຂອບຄຸນຄັບ. ເຈົ້າ ທ່ານຜູ້ຊົມ, ນັ້ນກໍເອີ້ນໄດ້ວ່າເປັນອີກໜຶ່ງການສຳພາດຂອງເພິ່ນເນາະ, ກໍຄືເປັນກິດຈະກຳກິລາບານເຕະທີ່ວ່າໜ້າສົນໃຈໄດ໋ ເພາະວ່າມີຫຼາຍໆທີມທີ່ວ່າເຂົ້າໄປຮ່ວມຕັ້ງວ່າ 27 ທີມກັນເລີຍເນາະ. ອັນນີ້ກໍເປັນອີກໜຶ່ງກິລາທີ່ວ່າຢາກໃຫ້ນ້ອງໆເຍົາວະຊົນທຸກໆຄົນນັ້ນໄປຮ່ວມຫຼິ້ນນຳກັນນັ້ນແຫຼະ.